ທີ່ສຸດມື້ນີ້ໝູປ່າຜົມ ເຂົາອອກມາແລ້ວພີ່ນ້ອງ ຫ້າໂຕ ໄດ້ຫ້າໂຕແລ້ວ ຄາດວ່າໜ້າຈະຫົກຕົວເຖິງແປດຕົວເນາະ ໝູ ຫຼືອາດຈະ 10 ໂຕ. ລອບກ່ອນນະ ຫົກໂຕ ລອບກ່ອນພີ່ນ້ອງເອີຍ ແຕ່ລອບນີ້ມັນຊິໄດ້ເທົ່າໃດ ລໍລຸ້ນພີ່ນ້ອງເອີຍ. ສຸດກໍໄດ້ຫົກຕົວແລ້ວພີ່ນ້ອງເອີຍ. ໂອ້ຍ ກິນນົມພາໄດ້ອີ່ມ ພາໄດ້ອີ່ມນອນຫຼັບ ຕົວນັ້ນໄປນອນຜູ້ດຽວພີ່ນ້ອງ. ລອບແລກໝູຜົມຕົວນີ້ໄດ້ຫົກໂຕ ລອບນີ້ຂໍອີກຈັກສອງເດີ ໃຫ້ເປັນແປດເດີລອບນີ້. ແຕ່ໝູສາຍພັນນີ້ບໍ່ຄ່ອຍດື້ພີ່ນ້ອງເອີຍ ໝູສາຍພັນນີ້ ແຕ່ໝູປ່າສາຍພັນໜ້າຍາວນະ ຢາກດື້ພີ່ນ້ອງເອີຍ ຢາກດື້. ສາຍພັນນີ້ບໍ່ຄ່ອຍດື້ ຜົມເລີຍເອົາສາຍພັນນີ້ໄວ້ ເພາະໝູຕົວນີ້ສາຍພັນນີ້ມັນຈະປະສົມແລ້ວພີ່ນ້ອງເອີຍ. ຖ້າໝູປ່າສາຍພັນໜ້າຍາວຈະດື້ ເຂົ້າໄປໃກ້ບໍ່ໄດ້ ຊ່ວງອອກລູກນີ້ມັນຈະຮ້າຍຂະໜາດ ຊ່ວງອອກລູກ. ທາງພຸ້ນລ້ຽງໝູ ທາງພຸ້ນລ້ຽງໝູ ໝູບ້ານ. ອີກປະມານເດືອນກວ່າ ຜົມກໍຊິໄດ້ຂາຍ. ຢ່າຟ້າວລົງເດີໝູເດີ ແຕ່ໃຫ້ຫົວອາຫານກິນຫຼາຍກໍບໍ່ໄດ້ພີ່ນ້ອງເອີຍ ເພາະຫຍັງ ຜົມບໍ່ມີທຶນ ໃຫ້ຫົວອາຫານກິນຫຼາຍກໍໄດ້ ສູ້ໝູບໍ່ໄດ້ພີ່ນ້ອງ. ແຕ່ແມ່ພັນນີ້ໃຫ້ກິນຫຼາຍບໍ່ໄດ້ ຕອນເຊົ້າຖ້ວຍໜຶ່ງ ຕອນແລງຖ້ວຍໜຶ່ງ. ຢາກກິນອາຫານພີ່ນ້ອງ ຢາກກິນອາຫານນີ້ກໍໄດ້. ໄປເບິ່ງທາງພຸ້ນພີ່ນ້ອງ ໝູຂຸນກຳລັງໄດ້ຫວ່າງ 50-60 ໂລນີ້ລະ ລາວໆ 60 ໂລໄດ້ຢູ່ແລ້ວພີ່ນ້ອງເອີຍ ປະມານ 60 ໂລ 60 ໂລ ຫຼື 70 ໂລອາດຊິໄດ້. ປະມານເດືອນກວ່າໆກໍໄດ້ຂາຍພີ່ນ້ອງ. ນີ້ຄືໝູບ້ານຕົວນີ້.